ລັດຖະບານລາວມີເປົ້າໝາຍໃຫ້ປະເທດລາວເປັນແບັດເຕີຣີແຫ່ງເອເຊຍ ໂດຍການອະນຸມັດໂຄງການສ້າງເຂື່ອນຈຳນວນຫຼາຍ, ໂດຍຄາດຫວັງວ່າຊີວິດຄວາມເປັນຢູ່ຂອງຊາວລາວຈະດີຂຶ້ນ. ແຕ່ໃນສະພາບໂຕຈິງແລ້ວ, ໂຄງການທີ່ເກີດຂຶ້ນແມ່ນສ້າງຜົນກະທົບຕໍ່ປະຊາຊົນທາງດ້ານຄວາມເປັນຢູ່ ແລະ ສິ່ງແວດລ້ອມ. ຜົນກະທົບທາງດ້ານເສດຖະກິດນີ້ນະ ກໍມີຫຼາຍຢ່າງ, ທາງໄປທາງມາເຂົ້າບ້ານອັນໜຶ່ງ, ອັນສອງມາລະກໍເນື້ອທີ່ທຳການຜະລິດຂອງພໍ່ແມ່ປະຊາຊົນນີ້ ຄືວ່າຫຼຸດລົງແຕ່ລະປີ ລະດູຝົນຫັ້ນນະ, ປ່ອຍນ້ຳອອກໄປນັ້ນ ມັນເຊາະເຈື່ອນກໍຫຼາຍເຕີບ. ມີບາງຄອບຄົວນີ້ຢູ່ງ່ອຍຢູ່ຕາຝັ່ງເລີຍນະ ເຮືອນນັ້ນນະ. ການຍົກຍ້າຍຖິ່ນຖານ, ແດນດິນຟ້າອາກາດ. ປະເທດລາວນີ້ນະ ປີ 2020-25 ຕ້ອງຫຼຸດພົ້ນອອກຈາກຄວາມທຸກຍາກ. ມາເບິ່ງແລ້ວມັນບໍ່ມີຫຍັງ, ແລ້ວມັນມີແຕ່ຊັບພະຍາກອນທຳມະຊາດຫັ້ນເນາະ, ມີແຕ່ເຂື່ອນ. ຕະຫຼອດ 50 ປີທີ່ເຮົາຊື້ໄຟຟ້າມາຈາກເຂື່ອນເນີ້ຍ ມີປະຊາຊົນນັບແສນຄົນນະຄະ ທີ່ຕ້ອງຍ້າຍບ້ານ, ຕ້ອງເສຍທີ່ດິນ, ເສຍວັດທະນະທຳ, ແລ້ວກໍຕ້ອງໄປເໝືອນເລີ່ມຕົ້ນຊີວິດໃໝ່ອະ. ພາຍໃຕ້ MOU ລາວ-ໄທ ປະກອບກັບແຜນພັດທະນາພະລັງງານໄຟຟ້າໃນແຕ່ລະໄລຍະ ມີຜົນໃຫ້ເກີດໂຄງການກໍ່ສ້າງເຂື່ອນແຫ່ງໃໝ່ໃນລາວຢູ່ເລື້ອຍໆ. ໃນຮ່າງ PDP ກໍຄືມີການນັບວ່າການຜະລິດໄຟຟ້າຈາກເຂື່ອນຕ່າງປະເທດລວມຢູ່ໃນສັດສ່ວນຂອງພະລັງງານສະອາດ. ຕົວຮ່າງ PDP ເນີ້ຍຈະນຳມາສູ່ຄວາມເປັນໄປໄດ້ໃນການພັດທະນາສອງໂຄງການ ກໍຄືສານະຄາມກັບພູງອຍຄ່ະ. ປັດຈຸບັນ ລາວມີແຫຼ່ງຜະລິດພະລັງງານ 98 ແຫ່ງ, ໃນນີ້ເປັນພະລັງງານນ້ຳທັງໝົດ 81 ແຫ່ງ. ໃນມື້ວັນທີ 14 ມີນາຂອງທຸກປີ ແມ່ນວັນຕ້ານເຂື່ອນໂລກ ເພື່ອເນັ້ນຢ້ຳເຖິງຈຸດຢືນໃນການຄັດຄ້ານການສ້າງເຂື່ອນ ທີ່ຈະສົ່ງຜົນກະທົບຕໍ່ວິຖີຊີວິດ, ຊຸມຊົນ ແລະ ຊັບພະຍາກອນທຳມະຊາດ.